ये वाले ने वो वाले ऐसा ला ये या ओके ऐसा गाने को मैं हमारे हमारे ने ए यौ ने लुगो मारे ला जा ला हमारे अब तू यौ होला चला नि माई ला ना नि माले को ए यौ ने दा दी साइज होला हां ती बोंग ना ओ ए यौ लाई था ก็เลยกระเป๋าไม่อยากเอาเสียมาเลยกระเป๋าอะไรกระเป๋าไม่อยากเอาเสียเนี่ยบอกวยท้องกันนี่เนี่ยบอกวยท้องกันนี่แหละไอ้เนี่ยตะคาร้องอ่ะออนไลน์นี่ป่ะงาหวยพี่แล้วดิโหลโบธิปัตติพ่อๆไปๆพี่แล้วสู้งาตะคาเปี่ยวบัวอีงานะคาต้องอ่ะไปคันมั้ยเนาะงาดิตะคาร้องไม่คันอ่ะดิโหลอะมามายืนขึ้นมาซะแล้วสู้งาเนี่ยมาเลยงาลาวะคันน่ะงาดิไซจี้โหแท้ไปไล่เด้ตาเนี่ยงาเปลืองวะกะมาเนาะอ๋อกุญญ์มาเลยละไว้ตะมาว่ามัน
ตมามันนี่ตะแม่อะกูอ่ะอะเต้ดาละเวตมาเนาะตะเมียอยู่มายีเนี่ยอะจี้ดาละเวตมาหมูอะเต้ดาละเวตมาอะเต้ดาละเวตมาดีใจยิแท้ไปတော့งาดายิเนี่ยยักกว่าจุยักกว่าจังงาบะโลชอกตัวอะเสร็จนี่ไล่คว่าล่ะกูฮะบ่คว่าล่ะเลยกูเนี่ยมันน้องเนี่ยง้าวน้องนี่ล่ะง้าวนะกูดันกูจะลาวเหรอตลอดชอเดียวล่ะงาไม่จินตาบูอะล่ะง้าวบลูลงไปมาแล้วเปียวนินโนดิแต่กูนี่บลูอุ๊ยกันมาเลยไอ้ดาอีอ่ะแล้วใส่มาลาวไอ้คัสตอมเมอร์นี่อารมณ์เสร็จได้จ่องก็ไม่ใช่หรอกเสร็จได้จ่องลงไปแล้วครับเดี๋ยวเดียวลงไปครับอามาแทนมาเลยครับอามาแทนละอามาแทนพี่ยอมึงเงินเนาะเราเงินก็เอาชะโก้อ่ะพี่ยอเสร็จได้จ่องลงไปอ่ะเสร็จได้จ่องพี่ยอตาตุอะสิ้นเปียวไว้กันพี่ไว้อากูลาวไอ้ลาวไอ้ครับลาวไอ้นี่ไม่ๆပြောနေတာတော့နင်ကောတဲလာတယ်လာဝိုင်းအမမဲခေါ်မှာသူကဆိုင်ကကလေးမလေးနဲ့သူလည်းဟုတ်နေတာလားခေါ်မှာမြောက်တွဲမိနေတာဟုတ်တယ်နော်လာဝိုင်းဒီတစ်ခါတည်းမို့ဘုတ်သဘောကျရဲ့အများကြီးရှိတာပဲငါအများကြီးချက်ရိုးမှာဟုတ်နောက်တစ်ထပ်ပြောင်းဟာပြန်ပြီဟာဘယ်တဲ့ကိုကြည့်မှာအကုန်အကုန်ဝတ်ကြည့်မှာဟာဝတ်ကြည့်ပြီးဝတ်ကြည့်ပါဒါလေးရောမိုက်တယ်ကိုဟာရှယ်ပဲဒါနဲ့ပို့မိုက်တယ်ဟုတ်တယ်ကိုကိုဆော့ကြည့်ပြီမော်လေးမညမလေးနင်ဆိုင်ကခလေးမလေးနဲ့ပေါင်းပြီးနင်ကမြောက်ပြောနေတာလားတကယ်မိုက်တာလားတကယ်မိုက်တယ်ပေါ့ဟုတ်တယ်ဟုတ်တယ်ငါလည်းကြိုက်တယ်တော်တော်မိုက်တယ်အကိုကွာအကသာသမားလုံးဝလေ့ကျင့်တာတို့တို့ဘယ်လိုပြောမလဲအခြားလေ့ကျင့်ကနေပါလို့တခါကြအကိုကဒီဇမောင်းကြော်သားတွေပေါ်အောင်လို့တို့ဒီပခုံးကြိတ်လိုမှာမရှိလားဟုတ်ရှိရဟုတ်ရှိလားဟုတ်ပုံမှန်ရှိရဟုတ်ပုံမှန်ရှိလားဟုတ်အဲ့တော့ပေါ့အပေါ်တက်မယ်လားအပေါ်တက်မယ်လားငါတော့ကြားတယ်။နော်ဒီအိမ်ကြီးနဲ့ဆိုလို့ရှိရင်ငါအကစားလုပ်မလား။လုံးဝလေ့ကျင့်မလား။နော်မလန်းစောစီထပြေးမလား။ဂျင်းကန်းသွားပြီးတော့ဝိမ့်မမလား။ဒီအိမ်ကြီးနဲ့အခုကွက်တီပဲညီမလေး။အဲကြောင့်ကကိုပြောရမယ်။ဒီဆိုင်ရောက်စိတ်တိုင်းချစီရမယ်။အမေမြောက်နေပြီ။ပြန်လေဆိုင်ကောင်မလေးနဲ့ပေါင်းပြီးတော့ငါ့ကိုပြန်နေသလိုပဲသိလား။အခုကြိုက်တယ်ညီမလေးသိလားဒီကောင်။အမေမလေးအကိုတခုမေးဦးမယ်။ဟုတ်။ဒီကကဒီဆိုင်နဲ့ကိုရောက်ဝင်လာတာ။ဟုတ်။ရန်တန်ဝင်လာတာဆိုင်နာမည်ကိုမသိဘူး။ဆိုင်နာမည်ပါပါ။အမန်ဒီကို။အမန်ဒီ။ဟုတ်။နောက်ကကြာရင်အခုညီမလေးမပါပဲနဲ့ကိုတော်တို့လာချင်းတယ်ဟာလာချင်းတဲ့ခါကျအခုစိုင်းဟိုဟိုလိပ်စာလေးမစိုင်းလိပ်စာလေးပြောပါစိုင်းလိပ်စာလေး84နဲ့3400ချာမှာပါဟုတ်အခုတယောက်တည်းလာမဲ့ဟိုဟာမလာနိုင်ရင်လည်းဖုန်းဆက်ပြီးမှလေးဟောဖုန်းဆက်ပြီးလို့မလုပ်ရဘူးအဲ3950584ရောက်ကိုတေဟောဆက်မှလေးရဟိုပြီးတော့လေဟိုဖုန်းလိုင်းမအားလားဘာညာဆိုကိုကြီးကဘယ်ဘယ်ဆက်ဆိုရအမန်ဒီပီကီတရားဆိုညီမတို့ကပေးရှိရအောင်ပေးကနေလည်းလမ်းမလို့ရအမန်ဒီပိတ်ဆိုရရှိသေးတာလားဟုတ်ဟောအဲ့ဆိုကိုကလူကိုလည်းမလာနိုင်ဆိုရင်ဒီပေးရမိုင်းမမိုင်းဖုန်းနံပါတ်လည်းမလုပ်ရဟုတ်လို့မလို့ရဟာမိုက်ဝါကြီးပဲဆိုရင်နောက်ခါကျကိုကြီးပုတ်ပွားပြီးတော့လုံမပြီးတော့ဒီဒီတိုင်လေးမှတ်တာနော်ဟာဟာမှန်တယ်ကိုကြီးလက်ဝတ်တမဒီစက်ကလေးကိုပဲကိုကြီးမှတ်ပြီဟာဟာနော်အဲ့ဒါလေးကိုကြီးချက်ပြီစိတ်တိုင်းကြောက်ကိုကတော့ကိုကြီးကြိုက်ဝါပြီဒီအိမ်တို့ဒီအိမ်တို့ဒါတွေပါပုတ်ပုတ်လေးမှာပတ်ဆက်ပါရင်ကိုကြီးကယူချင်းတာအကုန်ကြိုက်တယ်ညီတို့ဆိုင်ရာလေးကွက်တီပဲဟာဟာနော်ကျေးဇူးတင်ပါတယ်နော်ဟာဟာအေးကိုကြီးပြောတာစိတ်ကြက်တော့ဘလုံးမသုံးမထားရင်နော်ဟာစိတ်ဆိုးလားဆိုးပါဟာအေးကျေးဇူးတင်ပါတယ်နော်ဒီတော့ညီမပြန်မလာတို့တရားဆိုပတ်ဆက်ကအောက်ကအောက်မှာရှင်းလိုက်မယ်နော်အောက်မှာရှင်းလိုက်ဟာယူနီဖောင်းပြုလုပ်ဖို့အတွက်စိုက်ရှာနေပါသလားဗရဟိတအသင်ဖွဲ့အတွက်တူညီဝတ်ဆုံးရှာဖွေနေပါသလားသစင်းပြန်လဲရောင်းချဖို့အတွက် PKK တီရှပ်ဆိုင်ရှာနေပါသလားလူမာဝို့တောင်းမာကိုအဝတ်နဲ့ပတ်သက်လာရင်မန္တလေးမြို့မှာ MND PKK တီရှပ်ဆိုင်ရှိပါတယ်ဗျာ